ວ່າປັນຫາເນາະ ໂດນຈົນໄດ້ ໝູຄົບມື ມືຈົນສັ່ນເລີຍ ຈົນຂຽວເລີຍພີ່ນ້ອງ. ນີ້ຈະເປັນຮອຍຂຽວ ໝູຄົບ ເລືອດສັດເລີຍ. ໝູແມ່ພັນຫັ້ນລະຄົບ ຈັກມັນເປັນຫຍັງຂອງມັນດອກ ບໍ່ເຄີຍຄົບກໍຄົບໝູໂຕນີ້. ບອຍກຳລັງຊິຂຶ້ນຂ້າມໄປອັນນັ້ນ ແລ້ວເອົາມືໄປຄ້ຳອັນນັ້ນ ໂດດຂ້າມອັນຄອກໝູຫັ້ນເດ້ ວ່າຊິໄປຈັບໄກ່ ພັດວ່າສົວປັບບາດດຽວເລີຍ ຈົນຂຽວເລີຍ ຈົນສັ່ນ ເຈັບຂະໜາດ. ໝູຄົບພີ່ນ້ອງ ໂອ້ໂຫ ເຈັບຂະໜາດເລີຍ ຈະຕີງມືບໍ່ຢາກໄດ້ ກຳບໍ່ຢາກໄດ້ເລີຍ. ໃຜວ່າລ້ຽງໝູງ່າຍພີ່ນ້ອງ ບໍ່ແມ່ນງ່າຍເດ້ ກວ່າຊິໄດ້ແຕ່ເງິນແຕ່ລະບາດ ແສບເລີຍ. ໄຂ່ແນ່ນອນພີ່ນ້ອງ ໄຂ່ແນ່ນອນ. ເພື່ອຊິແລ້ວວຽກແຕ່ລະມື້ພີ່ນ້ອງ ບໍ່ແມ່ນງ່າຍ. ມື້ນີ້ບໍ່ຢາກດີປານໃດ ໝູຄົບມື ເຈັບເລີຍ. ມື້ແລງມືໄຂ່ແນ່ນອນພີ່ນ້ອງ ໄຂ່ເບິດ ຄົບຂ້າງຂວາ ຂ້າງຖະໜັດຊ້ຳບາດນີ້. ເພື່ອຊິສີດຢາໝູແລ້ວກໍພໍດີສວຍ ເພື່ອຊິເມືອແຕ່ເຊົ້າ ບອກສາວລອຍກິນເຂົ້າກ່ອນໂລດວ່າ ຂ້ອຍຄືຊິບໍ່ແລ້ວວຽກງ່າຍດອກ. ວ່າຊິສີດຢາອັນຖ່າຍທ້ອງໃຫ້ໝູອີກລອບໜຶ່ງພີ່ນ້ອງ ເພາະວ່າເມື່ອວານນີ້ຊື້ຫົວອາຫານມາເພີ່ມເນາະ ເພາະວ່າເພິ່ນກິນເບີ 3 ແລ້ວເນາະ ໝູບອຍເລີ່ມກິນເບີ 3 ເນາະມື້ນີ້ ແລ້ວກະຊື້ຫົວອາຫານອີກລອບໜ້າກະໄດ້ຂາຍແລ້ວພີ່ນ້ອງເນາະ ອີກປະມານເດືອນປາຍ 2 ເດືອນນີ້ແຫຼະ ຊິໄດ້ຂາຍເນາະໝູ ປະມານນີ້. ວ່າຊິສີດຢາວິຕາມິນໃຫ້ໝູກ່ອນ ໂອ້ຍ ຢ້ານສີດບໍ່ໄດ້ແລ້ວລະ. ເມື່ອກີ້ກະສີດຢາດີປອດໃຫ້ກະ ດີປອດດີໄອໃຫ້ກະເຈັບມື ໂອ້ ອັນຕະລາຍພີ່ນ້ອງ ລ້ຽງໝູ ບໍ່ເຄີຍ ໝູໂຕນີ້ບໍ່ເຄີຍຄົບເດ້ ແຕ່ວ່າມັນຢາກໄດ້ລູກມັ້ງ ສົງໄສ ຫຼືວ່າມັນຢາກອາລົມບໍ່ດີບໍ ຈັງຫວະບອຍປ່ອນມືໄປຈັບອັນ ຈັບບ່ອນຄອກຫັ້ນນະ ມັນຄົບປັບ ມັນຄົບບອຍຢູ່ນອກຄອກພີ້ເດ້ ມັນໂດດມາຄົບ. ດຽວຊິເກືອເປັດກ່ອນພີ່ນ້ອງ ດຽວຊິແລ້ວວຽກຂ້ອຍ. ຫຼາຍຄົນວ່າ ບອຍ ຫາອາຊີບເຮັດອີກແດ່ ເພື່ອວ່າຊິມີລາຍໄດ້ເຂົ້າຫຼາຍທາງ. ບອຍຍັງຄິດຢູ່ພີ່ນ້ອງ ຊິຫາເຮັດວຽກຫຍັງທີ່ມັນແບບວ່າບໍ່ໜັກເກີນໄປນະ ເພາະວ່າເຮົາກໍຄືເຫັນນັ້ນແຫຼະ ແຕ່ລະມື້ບອຍກໍຊິແລ້ວວຽກແຕ່ລະຢ່າງຫັ້ນນະ ສ່ຳນີ້ກໍແທບຊິບໍ່ມີເວລານັ່ງພັກແລ້ວ. ເປັດຂ້ອຍກໍຍັງເຫຼືອສອງໂຕນີ້ແຫຼະ ລ້ຽງໄປຊື່. ດຽວຊິເກືອເປັດ ແລ້ວຈັ່ງຊິໄປຊອກໝາກສວນ ແລ້ວກໍຊິເມືອພີ່ນ້ອງ. ມື້ນີ້ເຮົາກໍບໍ່ໄດ້ຂົນນ້ຳດອກ ແລ້ວແຫຼະເນາະ. ເມືອໃຫ້ອາລິດເປົ່າມືໃຫ້ກ່ອນ ເຈັບ. ເປັດບອຍກໍສອງໂຕ ດຽວຊິໃຫ້ເບິ່ງ ເນີ້ຍ ສອງໂຕນີ້ແຫຼະ ແຕ່ລະມື້. ບອກເລກນີ້ຕິເຮີ້ຍ ໂຕສອງໂຕນີ້ ບອກເລກພໍ່ໜ່ອຍຕິ. ລ້ຽງເສຍຫຳລະລ້າ ເສຍຫົວຫານລະລ້ານີ້ ຊຸມໂຕນີ້ບໍ່ມີໄຂ່ພ້ອມ. ໂອ້ ບອກເລກກັນໄດ້ຕິ. ເກືອແຕ່ລະມື້ກໍມີຫຳ ມີຫົວຫານພີ່ນ້ອງ ເກືອເພິ່ນນະ ລ້ຽງໄປເລື້ອຍໆ. ເຫຼືອຫຼອດສອງໂຕ. ເບິ່ງກ້າເຮົາແດ່ພີ່ນ້ອງ ຽວງາມເລີຍເດ້. ນີ້ ຍາວເລີຍ. ອີກປະມານ 3 ທິດກໍຊິໄດ້ອັນ ດຳນະ ພໍໄດ້ດຳແລ້ວພີ່ນ້ອງເນາະ ແຕ່ວ່ານ້ຳຝົນບໍ່ມີ. ກ້າຂ້ອຍຍາວເບິດແລ້ວເດ້ ແປັບດຽວໜຶ່ງ ເລີ່ມດົກໜາຂຽວຂຶ້ນແລ້ວເນາະ. ແຕ່ວ່າຍັງບໍ່ໄດ້ນ້ຳຕົກກ້າອີກພີ່ນ້ອງ ໂຊລາເຊວເຂົາເຈົ້າເບິດ ເຂົາເຈົ້າຍັງສັ່ງມາຢູ່ ຈັກມື້ໃດແຫຼະຊິໄດ້. ຖ້າໄດ້ໂຊລາເຊວມື້ໃດກໍຄືຊິໄດ້ຕົກກ້າເພີ່ມອີກມື້ນັ້ນເນາະ ຕົກຢູ່ເທິງອີກ ຢູ່ເທິງກໍປະມານ 4-5 ຕານີ້ແຫຼະພີ່ນ້ອງ ຕະກ້າເນາະ. ແຕ່ວ່າສອງຕານີ້ຄືຊິ ປີນີ້ຄືຊິໄດ້ດຳນາຫ່າງກັນກວ່າເກົ່າຢູ່ ເພາະວ່າເຮົາໄດ້ຕົກກ້າຢູ່ເທິງສະເດ້. ອັນນີ້ນະ ຄັນຈ້າງເຂົາເຈົ້າຫຼົກກໍ 2 ມື້ເທົ່ານັ້ນພີ່ນ້ອງ ແລ້ວເບິດເນາະ ສອງຕານີ້. ບາດນີ້ດະຫຼົກ 2 ມື້ ເຮົາດຳກໍປະມານ 2 ມື້ 3 ມື້ນີ້ ບໍ່ເກີນນີ້ກໍແລ້ວ. ກໍຊິໄດ້ຖ້າກ້າຢູ່ເທິງອີກເດ້ ເພາະວ່າຢູ່ເທິງຍັງບໍ່ໄດ້ຕົກເນາະ ມັນຫ່າງກັນເຫິງໂພດ. ຝົນນີ້ກໍບໍ່ຕົກເລີຍເນາະ ບໍ່ຄິດຍາກປານໃດຄັນຝົນບໍ່ຕົກນີ້ ຄັນວ່າບໍ່ໄດ້ດຳນານະ. ແຕ່ວ່າເຮົາຄິດຍາກນຳ ເຮົາບໍ່ມີກ້າຕົກ ນ້ຳຕົກກ້ານະ. ຄັນເຮົາຕົກກ້າໄວ້ມັນກໍສະບາຍເນາະ ເຮົາດຳຍາມໃດກໍໄດ້ ແບບວ່າມື້ໃດຝົນມາກໍຄືພ້ອມດຳໄດ້ເລີຍຈັ່ງຊີ້ນະ. ອັນນີ້ຖ້າທັງກ້າ ຖ້າທັງຝົນນີ້ ຖ້າທັງດຳນານີ້ກໍບໍ່ໄຫວເນາະພີ່ນ້ອງ. ໃຄແຕ່ພໍ່ເຖົ້າມີລາວທັງໂຊລາເຊວຢູ່ເທິງພຸ້ນລະ ແລ້ວຖ້າເບິ່ງວ່າຊິໄດ້ນ້ຳຕົກກ້າຍາມໃດເນາະ ເພາະວ່າຕອນນີ້ເຂົາຍັງສັ່ງນ້ຳໂຊລາເຊວ ສັ່ງໂຊລາເຊວມາໃຫ້ແລ້ວພີ່ນ້ອງ. ຄົນມື້ວານນີ້ກໍພໍດີຄ່ຳເນາະ ຈົນມືດ ເບິດ 45 ກະພຸຍແລ້ວເນາະ. ໃກ້ຊິໄດ້ນ້ຳໃຊ້ແລ້ວພີ່ນ້ອງເອີຍເນາະ. ຄັນໄດ້ນ້ຳນີ້ກໍຖືວ່າສຸດຍອດແລ້ວເນາະ ສ່ຳຊິເຮັດນາ ເຮັດນາກໍສະບາຍຂຶ້ນ ປູກຫຍັງກໍສະບາຍຂຶ້ນເນາະ. ນີ້ຕົ້ນກ້ວຍພໍ່ໃຫຍ່ເລີນມາປູກ. ອີ ຄືມາໃສ່ເຊັກຊີແທ້. ໃສ່ ໂອ້ ອັນນີ້ບໍ່ ຂ້າງໝາກບວບ ຂ້າງໝາກບວບ ຄຸນຍາຍສັບຖິ້ມແລ້ວ ເຫຼືອແຕ່ຂ້າງ. ອໍ ແຕ່ລະມື້ບໍ່ໄດ້ຫຼັບໄດ້ນອນນະ ອັນນີ້ບໍ່ ເຫັນຈົນດຶກຈົນດື່ນນະ. ໂອ້ ອໍ ກາງນີ້ເພິ່ນກໍເອົາມາ ເລີ່ມຊິເປັນພໍ່ລ້າແລ້ວລະເຈົ້ານະ. ດຽວ ນີ້ແຫຼະ ເຈົ້າເລີ່ມຊິເປັນພໍ່ລ້າແລ້ວ. ສະຫວັດດີຈ້າ ຕື່ນ ດຶກດື່ນ ເລີ່ມຊິເປັນພໍ່ລ້າແລ້ວ ແຕ່ລະມື້ນະ ເຮັດ ນີ້ຈະວ່າບໍ່ໄດ້ເຮັດຫຍັງນະ ຫາຈົນບໍ່ ເຮັດ ຢາກຖ່າຍຮອດຄລິບແລ້ວ ຈົນບໍ່ຖ່າຍຮອດຄລິບ ເຮັດນະ ເຮັດຕັ້ງອົກຕັ້ງໃຈແທ້ໆ. ເລີ່ມຊິເປັນພໍ່ລ້າກັນເບິດແລ້ວພີ່ນ້ອງ ປູກໄປເລື້ອຍໆ ນ້ຳຫົດກໍຫົດຍາກ ປູກຫຼາຍຂຶ້ນບາດນີ້. ໂອ້ຍ ຈັກໜ້ອຍກໍສຸມຫົວຢູ່ແລ້ວບາດນີ້ ໂພດໂພ. ຖ້າມັນຂຶ້ນເນາະ ໂອ້ຍ ເຮົາຊິຮຶບ ເຮົາບອກບໍ່ເຫັນຫຍັງຂອງເຈົ້າ. ບໍ່ດອກ ອັນຕອນປູກເທົ່າໃດ ຊິໄປຍາກຕອນຮື້ບາດມັນຕາຍ ຊິໄດ້ຮື້ເບິດອີກ ເສັດ ຊິໄດ້ ພໍ່ເຖົ້າມີວ່າຊິໄດ້ຮື້ຕອນມັນຕາຍນີ້ ເພາະວ່າປູກແລ້ວ ແລ້ວພໍມັນຕາຍຕ້ອງຮື້ ແລ້ວກໍເນາະ ປູກໃໝ່ອີກ. ແມ່ນ ມັນກໍອາຍຸບໍ່ໄດ້ຍືນໄດ້ບໍ່ກີ່ເດືອນ ບໍ່ເຫິງເນາະ. ແມ່ນຢູ່ ມັນ ບັດຮື້ຕິເພິ່ນຊິຍາກ ປາຊິວ ລູກປານິນ ລູກປານິນເຈົ້າ ລູກປານິນ ປານິນລູກນັ້ນ ຢູ່ໃສ? ມັນຊິອອກລູກໄວແທ້. ໂອ້ຍ ຂອງປາມາແຕ່ໃສນຳ ອັນນ້ອງ ອັນນ້ອງໃຜ? ໜອງສະຫວັນນະບໍ່? ມັນໄດ້ລູກແລ້ວໃດ. ມັນສຳພາມືມັນກໍອອກລູກແລ້ວ. ປານິນບໍ່ແມ່ນປານິນ ມັນແມ່ໃຫຍ່ ຂອງສະຫວັນລາວລ້ຽງຫາ 4 ເດືອນປາຍ 5 ເດືອນ ພໍ່ເຖົ້າຊ່າງລາວເວົ້າເນາະ ມັນອອກລູກເບິດແລ້ວ. ປານິນມັນນີ້ມັນກໍບໍ່ໄດ້ມັນເດ້ ມັນມັນແຄ່ບໍ່ກີ່ເດືອນ ຖ້າລ້ຽງເກີນກຳນົດມັນກໍອອກລູກຄືກັນ. ບໍ່ຮູ້ກຳນົດ ຄືວ່າ 8 ເດືອນ ຄືວ່າ ແຕ່ວ່າ ຄ້າຍໆຄືອັນເຂົາສີດຢາຄຸມໄວ້ນັ້ນ. ແມ່ນ ປົກກະຕິລ້ຽງ 4 ເດືອນ 5 ເດືອນ ມັນຕ້ອງໂລປາຍລະ 2 ໂລ. ເຂົາວ່າເກືອຊຸມື້ມັນອີ່ມນະ ເຂົາຂາຍແລ້ວບໍ່ກີ່ເດືອນ ເຂົາລ້ຽງ ເກືອມື້ລະສາມລອບຈ້ະ. ສາມລອບ ຂອງເຮົາກໍສາມລອບ ຫາກບໍ່ໃຫຍ່. ສົງໄສບໍ່ແມ່ນປານິນມັນແນ່ນອນເຮົາວ່າ. ນີ້ ສ່ຳ 3 ນິ້ວ 4 ນິ້ວນີ້ ບໍ່ໃຫຍ່ພໍ່ເຖົ້າ. ເກືອມື້ລະສາມເທື່ອຜູ້ໃດ ເກືອມື້ລະສາມເທື່ອກໍບໍ່ໃຫຍ່ ມັນບໍ່ມັນເຂົາວ່າ. ຄັນປານິນມັນແທ້ມັນຄືຊິໃຫຍ່. ຂາຍຕະຫຼາດມັນມີພັນສະເພາະຂອງເຂົາ ບໍລິສັດຂອງເຂົານະ. ແມ່ນຢູ່ ຂອງ CP. ບ້ານເຮົາເຂົາມາຂາຍໜ້າຊິບໍ່ແມ່ນມັນແທ້ດອກ. ຂອງເຂົາລ້ຽງ 6 ເດືອນ ເຂົາຈັບຂາຍນະ ໂອ້ຍ ມີແຕ່ໄຊ 2-3 ໂລ. ບໍ່ແມ່ນຕົວນ້ອຍໆນະ ສຳເລັດຍັງມີຢູ່ ຍັງມີຜູ້ມາຢູ່. ລູກມັນ ລູກມັນກໍແມ່ນຄວາມພໍ່ເຖົ້າ. ແມ່ນໆໆ. ໂອ້ຍ ລູກມັນອີ່ຫຼີເດ້ນະ. ລູກປານິນຫົວໂປໆນະ ແມ່ນອີ່ຫຼີ. ລູກປານິນນ້ອຍ ໂຢ ອອກລູກແລ້ວຈັກໜ້ອຍ. ອັນຫົວອາຫານຊື້ມາສອງໄຊ ພີ່ນ້ອງ ໄຊນ້ອຍກັບໄຊໃຫຍ່ ເທລວມກັນ. ແມ່ນ. ເບິ່ງແດ່ ມັນພູຂຶ້ນມາເບິດລະ ສາຍຢາງນີ້. ສາຍເຊືອກ ຫຍັງເຊືອກ? ໂອ້ ຜ້າຢາງຂາດ. ເຊືອກຕີພື້ນ. ຜ້າຢາງຂາດ. ປີໜ້າກໍຊິບໍ່ເຫັນແລ້ວ ຊິວ່າເລີ່ມກອບແລ້ວນີ້ນັ້ນ. ບໍ່ໄດ້ດອກ ມັນຖືກນ້ຳບໍ່ໄດ້ ຖືກແດດບໍ່ໄດ້. ມັນບໍ່ໄດ້ທົນ ໄດ້ຢູ່ເຮືອນຫັ້ນ ປູໄດ້ແຄ່ປີດຽວຂາດເບິດ. ສຸດທ້າຍກະສັ່ງກະເຈື່ອນເບິດ. ຊິໄດ້ກໍ່ຂ້າງມັນເນາະ ກໍ່ເພັນຂຶ້ນມານີ້. ແມ່ນ. ກໍ່ປູນອຳມາລາ ແລ້ວກໍຕິດກະເບື້ອງນັ້ນ ກະເບື້ອງອັນສີຟ້ານະ ນ້ຳມັນກໍຊິເປັນສີຟ້າຄືອ່າງ. ນີ້ກໍ່ເຂດກອບມັນຂຶ້ນມາ ອາບນ້ຳອ່າງ. ມັນຊິບໍ່ເບິດຫຼາຍໝື່ນບໍ່? ຫ້ວຍ ມັນກໍຕ້ອງລົງທຶນ ລົງທຶນເທື່ອດຽວ. ລວມທັງຕິດກະເບື້ອງເຮົາຢາກຮອດແສນພຸ້ນ. ໄດ້ຮ້ອນໆກໍລົງໄປລອຍ. ເວີຍ ລອຍບໍ່ໄດ້ດອກ ຂີ້ໄຄອຳລາເປື່ອຍຕາຕາຍເບິດ. ຖ້າຢ່າງອັນນີ້ບໍ່ໄດ້ທົນ ດຽວອັນຕະພັງມັນກໍເຈື່ອນເບິດນີ້. ແມ່ນ. ມັນຖືກນ້ຳ. ບໍ່ໄດ້ ນ້ຳຊອນີ້ເຈື່ອນລົງນັ້ນ. ນີ້ມັນເລີ່ມຂາດເລີຍ. ມັນຄາຜ້າຊື່ໆເດ້ ມັນຈັ່ງບໍ່ເຈື່ອນ ມັນຄາຜ້າຊື່ໆເດ້. ທຸກຢ່າງມັນບໍ່ໄດ້ຄືຄິດໄວ້. ຍາກເດ້. ມັນຄືວາງແຜນໄວ້ເປະໆ. ເຮົາປີໜ້າຄອງເຮົາບໍ່ໃຫຍ່ ເຮົາຊິສາບໄປເລີຍຊະ. ຊິສາບຫຼືຊິຖົມ? ບໍ່ສາບກະຖົມ ສອງຢ່າງນີ້ແຫຼະ. ວ່າຄັນບໍ່ໄດ້ເປັນຕາມແຜນ ຕ້ອງໄດ້ຖົມເລີຍ. ນີ້ ໆໆ ຂໍອຳມາລາຍັງວ່າມັນໃຫຍ່ເນາະ. ເອີ ສຽງ ນີ້ນະ ປານິນຕົວນັ້ນມັນໃຫຍ່ນະ ອຳມາລານະ ປີ້ງຊະ. ໂອ້ ໄປຊິໄປຕັກມັນໄດ້ ປາເພິ່ນກະແຫ່ແທ້ໆ. ເວລາຜູ້ເຈົ້າບໍ່ຢູ່ກໍຢາກກັ້ນໃຈຕາຍໂລດ. ປີ້ງປັບດຽວຂຶ້ນມານະ. ນີ້ນະ ນີ້ນະ ເດ້ນະ ມັນໃຫຍ່ແລ້ວ ສ່ຳ 4 ນິ້ວແລ້ວນະ. ໜ້າຊິເປັນປາມາແຕ່ໜອງສະຫວັນນະ ໂຕໃຫຍ່. ໂຕມາພ້ອມກັນນ້ອຍໆ ພີ່ນ້ອງ ລ້ຽງມາເດືອນປາຍແລ້ວເດ້ ຍັງ 3 ນິ້ວຢູ່ ຫົວໂປໆຢູ່ ຂະໜາດເກືອສາມເວລາເດ້ນະ. ໂອ້ ໃຫຍ່ຍາກອັນນີ້. ເຮົາໄປຊື້ແຕ່ລະເທື່ອນະ ບໍ່ເຄີຍມັນນະ ຈັກມັນມັນແນວໃດບໍ່ຈັກ. ແນວຫຼໍ່ມະແລງກະຊອບ ອັນໂຄສະນາຄືເອົາມາຕັ້ງ ບໍ່ເຫັນມີແມງເນາະ. ເຈົ້າຕ້ອງເອົາຂຶ້ນສູງໆ ເຂົາບອກຫັ້ນ. ພີ້ ເຂົາເຈົ້າເອົາຕໍ່ຂຶ້ນພີ້. ມະແລງມັນບໍ່ເຫັນໄພ. ແມ່ນ ມັນບໍ່ເຫັນໄພ ເຂົາເຈົ້າວ່າ. ລອງເບິ່ງ ອັນນີ້ຢູ່ກະໂກນນີ້ເນາະ. ຊື້ດອກໄຟມາຫຼໍ່ມະແລງກໍບໍ່ມີມະແລງ ຕໍ່ໄປສົງໄສຊິໄດ້ລ້ຽງມະແລງ. ປະມານນີ້ຈ້າ ເຂົາມາແວ່ຫຼິ້ນເກືອປາ ແລ້ວກະມາຫຼິ້ນນຳແມ່ໃຫຍ່. ມະເຂືອຍາວແມ່ໃຫຍ່ອຳມາລານີ້ຊິເບິດແລ້ວພີ່ນ້ອງ. ເພື່ອຊ່າງກໍມາເອົາໄປຜັດ. ໂອ້ຍ ອີຫຍັງມັນຄືມາໂກນໂຈໂວຢູ່ໃນກະ ໃນຫົວມັນນີ້ນະ. ຄັນມັນເບິດນີ້ແລ້ວໂລດ ບໍ່ມີແນວແກ້ຂັດ. ແມ່ນບໍ່ ທີ່ມັນຫາຍໄປ ແມ່ນເຕັມຢູ່ຫ້ອງບໍ່? ເຕັມຢູ່ຫ້ອງຈັກ. ຄລິບນີ້ກໍຊິເກັບພາບບັນຍາກາດສ່ຳນີ້ເດີພີ່ນ້ອງເນາະ. ໄປແລ້ວ ສະບາຍດີ. ບໍ່ໄດ້ມາຫຼິ້ນນຳເພິ່ນຫຼາຍມື້ແລ້ວ ພາກັນໄປວຽກໃຜວຽກມັນ. ອາບນ້ຳ ຄັນໄດ້ເຂົ້າ ຄັນນາງເມີຍຖ້າໄດ້ອາບນ້ຳ ໂອ້ ເອົ້າ ເຂົາຜູ້ສາວເຮີ້ຍ. ຊົ່ວໂມງໜຶ່ງຫຼື 2 ຊົ່ວໂມງ. ຄັນເຈົ້າໄປຖ້າມັນນະ ເຈົ້າຕ້ອງໄປອາບບ່ອນອື່ນໂລດ ເຊື່ອເຮົານີ້. ເຄີຍຢູ່ ເຄີຍຖ້າມັນຢູ່. ບໍ່ ເຮົາເຄີຍຖ້າເທື່ອໜຶ່ງນະ ເຮົາບໍ່ຖ້າ ຕອນອອກມານອນຢູ່ນາ ເຮົາອອກໄປອາບຢູ່ນອກພຸ້ນ. ຜູ້ສາວເຂົາອາບນ້ຳ ເພິ່ນກໍຊິຂັດສີສະຫວີວັນ ຖູເລັບ. ຖ້າເບິ່ງອັນນີ້ເພິ່ນເດີພີ່ນ້ອງ ຊິເປັນແນວໃດອຸໂມງເພິ່ນນີ້. ເນາະ. ເພິ່ນເຮັດຈຸກຈອກໆແຈກໆ ແຕ່ລະມື້ກໍຢູ່ນີ້ແຫຼະ ຄາແຕ່ນຳມັນຕະໂຄງຕະຂ່າຍເພິ່ນນີ້ແຫຼະ.